ລິບ. ສະບາຍດີຈ້າ ສະຫວັດດີພີ່ນ້ອງ ສະຫວັດດີສຸຄູ່ຄົນເດີຈ້າ ສະຫວັດດີເດີພີ່ນ້ອງຈ້າ. ເຮົາຊິໄປໃສ່ກຸ້ງມື້ນີ້ ອອກໄປຫາລ່າກຸ້ງ. ນີ້ເຮົາຈະໄປຫາລ່າກຸ້ງນະຄະ. ແລງມື້ອື່ນ ມື້ອື່ນຍັງຖ້າລຸ້ນນຳກັນເດີຈ້າ ພີ່ນ້ອງຈ້າ. ຫາຢູ່ຫາກິນກ່ອນຈ້າມື້ນີ້. ຜູ້ດຽວກໍແກ້ໆເນາະ ກະຖ່າຍຄລິບກະເຂົ້າໃຈ FC ຢູ່ ມັນບໍ່ເປັນຕາເບິ່ງດອກເນາະ ບໍ່ຈັກຊິຖ່າຍຄລິບ ບໍ່ຈັກຊິຈັບຂາກ້ອງ ມັນບໍ່ມີແບບວ່າຄົນ ຈັບຄົນເວົ້າຄົນຈາ ມັນບໍ່ມີວ່າໄປຫາໝູ່ຫາຄູ່ຫຍັງກໍແກັກໆ. ນີ້ເຂົ້າໃຈຢູ່ເດ້ ມີຄົນເບິ່ງກໍບໍ່ໄດ້ຄິດຫຍັງຫຼາຍ ກໍເຂົ້າໃຈ FC ຢູ່ວ່າເຮົາຢູ່ຜູ້ດຽວ ເຮົາກໍຖ່າຍແຕ່ໂຕເຮົາຜູ້ດຽວ ມັນບໍ່ມີຫຍັງສີສັນໃຫ້ຕະຫຼົກຕະຫຼົກ ມີຄຳເວົ້າຕໍ່ປາກຕໍ່ຄຳ ມີຜູ້ອື່ນເຊາະມາເວົ້າ ບໍ່ມີຄົນຢູ່ໃນກຸ່ມ. ຍາມມາລາເຂົາຍັງວ່າ ຖ່າຍຜູ້ດຽວກໍຈິງ ແຕ່ຄອບຄົວເພິ່ນຢູ່ລອບຂ້າງຢູ່ແລ້ວຫັ້ນນະ. ພໍ່ເພິ່ນ ພໍ່ສາວລອຍ ພໍ່ປ້າອ້ອຍ ພໍ່ແປັບ ພໍ່ສາວອດເນາະ. ຢ່າໄດ້ບັດຢູ່ຜູ້ດຽວຫັ້ນເດ້. ມັນກະສ່ຳນີ້ ຕັ້ງກ້ອງແລ້ວກະຖ່າຍແລ້ວກະເວົ້າ ພີ່ນ້ອງເນາະ. ເຂົ້າໃຈ FC ເດີ ເພິ່ນບໍ່ມາເບິ່ງນະ. ເວລາເຮົາເຮັດວຽກ ເຮົາກະແບບວ່າ ນີ້ ໄປໃສ່ໜອງແຖວນາແຫຼະ ແຕ່ວ່າເປັນອັນນີ້ ແຕ່ໜອງຂອງພອນລາເອງນະ ມັນ ປີທີ່ແລ້ວນ້ຳມັນແຫ້ງ ມັນບໍ່ມີກຸ້ງພີ່ນ້ອງ ພໍນ້ຳແຫ້ງກຸ້ງມັນຕາຍເບິດເດ້. ໄປໃສ່ໜອງ ໃສ່ໜອງໃໝ່ ໜອງຕິດກັນນັ້ນແຫຼະ ໃສ່ໄປເລື້ອຍໆ ຈົນກວ່າເຮົາຈະໄດ້ກຸ້ງມາກິນ. ໜອງທີ່ເຮົາເຄີຍໄປໃສ່ກັບບ່າວປີຊານັ້ນແຫຼະພີ່ນ້ອງຈ໋າ. ໜຶ່ງ ສອງ ສາມ ສີ່ ມື້ນີ້ຊິໃສ່ເບິດ 10 ຫຼັງເດ້. ມາເບິ່ງວ່າເບິດ 10 ຫຼັງເຮົາຊິຖືກສ່ຳໃດ ຊິພໍກ້ອຍມື້ອື່ນຢູ່ບໍ່? ຊິພໍກ້ອຍມື້ອື່ນຢູ່ບໍ່ພີ່ນ້ອງຈ໋າ? ນ້ຳກໍບໍ່ທັນໄດ້ຂອນແຮງປານໃດໃດ ແຕ່ມັນແດດລະ ຊ່ວງນີ້ແດດແຮງອີ່ຫຼີເບິ່ງນີ້ ຂະໜາດນ້ຳໜອງຂ້ອຍຍັງແບບ ຂະໜາດເປີດນ້ຳໂຊລາເຊວລົງຊຸມື້ນະ ຍັງບົກໄດ໋ ມັນສູ້ບໍ່ໄຫວວ່າ ມັນແດດແຮງໃດ໋ ນ້ຳມັນແບບ ມັນເດືອນ 4 ເດືອນ 5 ແລ້ວເນາະ ເປັນເລື່ອງທຳມະດາ. ເດືອນ 4 ເດືອນ 5 ແລ້ວມັນກໍເປັນເລື່ອງທຳມະດາທີ່ນ້ຳຕ້ອງແຫ້ງພີ່ນ້ອງ ນ້ຳມັນແຫ້ງຢູ່ແລ້ວ. ຂໍສັບ ນີ້ພີ່ນ້ອງ ພົກພາງ່າຍ ສະດວກສະບາຍ ພົກພາງ່າຍ ໃສ່ກໍສະດວກສະບາຍ. ເຮົາຊິໃສ່ໜອງນີ້ຫ້າຫຼັງ ໃສ່ໄປແລ້ວສອງ ສີ່ ຫ້າ ແລ້ວກໍຊິໄປໃສ່ໜອງນັ້ນອີກຫ້າຫຼັງ ໃສ່ໄປເລີຍຈ້າ. ລໍລຸ້ນພรุ่ງນີ້ວ່າຈະໝານໄໝເອີຍ. ເຫັນປາຊິວຫຼາຍໆ ພີ່ນ້ອງ. ປາຊິວມັນມັກເຫຍື່ອ ໄອ້ເຫຍື່ອກະປິກັບໄຂ່. ມື້ໜ້າຊິໃສ່ເຫຍື່ອກະປິ ໃສ່ເຫຍື່ອໄຂ່ພີ່ນ້ອງ. ຝາກບັນຍາກາດໄວ້ສ່ຳນີ້ລະຈ້າ ດຽວຊິໃສ່ໃຫ້ແລ້ວ. ມື້ອື່ນຈັ່ງມາລຸ້ນກັນວ່າຊິຖືກບໍ່ພີ່ນ້ອງ.